ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଲାଭଜନକ ଚାଷ୍ ମାନକର୍ ଭିତରେ ମାଖନ୍ ଚାଷ୍, ଯେନ୍ଟା କି କଖାରୁ ବୋଲିକିରି କୁହାଯାଏସି, ବହୁତ ବଢ଼ିଆ ଏଥିରେ ଲାଭ ଅଛେ। କିନ୍ତୁ ଠିକ୍ ସମୟ ଜାନିକିରି ଟିକେ ଟିକେ ଯତନ ଯାତନ ନାଇଁ କଲେ ଅନେକ ଟି ଅସୁବିଧା ହେଇଥିସି। ଯେନ୍ଟା କି ଯଦି ମାଖନ୍ର ଦେଖମା ବେଲେ ଖାସ୍ କରିକିରି କାବରି ଚିତ୍ରି ହେଇଯିବାରଟା, ପତର୍ ସବୁ ହଲଦିଆ ହେଇଯିବା। ଇଟା ଯେନ୍ତା ଆମେ ଆପଣଙ୍କୁ ଦେଖୁଛୁ ପୁରା ଶାଗୁଆ ଆଉ ଫ୍ରେଶ୍ ଥିବାର ପତର୍ ଭିତରେ ବହୁତ ବଢ଼ିଆ ଫୁଲ୍ ଫଲ୍ ଆଗକେ ଆସିଥିସି। ଭଲ୍ ହିସାବରେ ଆମେ ଇ ଜାଗାରୁ ଲାଭ ପାଏମା, ଇଟାକେ ଆମେ ଆଶା କର୍ମା। ବାକି ଅନ୍ୟାନ୍ୟ ଖୁବ୍ ଟେ ସମସ୍ୟା ମାନକର୍ ବାହାରେ ପତର୍ ହଲଦିଆ ହେଇଯିବାରଟା ଆପଣ ଅନେକ ସମୟକେ ଲକ୍ଷ୍ୟ କରବେ। ଏ ଦେଖୁନ୍, ଏନ୍ତା ପୁରା ପତର୍ ସବୁ କାବରି ହେଇଯିବା, ହଲଦିଆ ହେଇଯିବା, ଶୁଖା ହେଇଯିବା, ଯେନ୍ ଜାଗାରେ କି ମାଖନରେ ଆମେ ଅଧିକ ସବୁ ଲାଭ କରି ନାଇଁ ପାରୁ। ଇତାର୍ ଭିନେ ଭିନେ କାରଣ ମାନକେ ଦେଖମା ବେଲେ ଗୁଟେ ହେଲା, ପହଲା ଜିନିଷ ହେଲା, ଦେଖୁନ୍ ଆପଣ, ପାଣି ଠିକ୍ ହିସାବରେ ଲଗାବାରଟା। ଦେଖୁନ୍, ପାଣି ଅଧିକ ବି ନାଇଁ ହେବା କି ପାଣି ଅଧିକ କମ୍ ବି ନାଇଁ ହେବା, ଠିକ୍ ମଧ୍ୟମ, ମାନେ ମଧ୍ୟମ ହିସାବରେ ପାଣି ଲଗାବାରଟା କେତେ କେତେ ବଢ଼ିଆ। ଖାଦ୍ୟରେ ଆମେ ଯେନ୍ ଯେନ୍ ସବୁ ଖାଦ୍ୟ ଆମେ ଦେବାର୍, ମାଟିର୍ ଯେତ୍କି ପୋଷଣ ଅଛେ, ସେ ପୋଷଣକେ ଆମକେ ଜାନିକରି ଆଗକେ ଖତ୍ ସାର୍ ଦେବାର୍ କେତେ ନା କେତେ ଇମ୍ପୋର୍ଟାଣ୍ଟ ହେ। ଇଟା ବି ଗୁଟେ ତାମାନେ କେତେ ନା କେତେ ବହୁତ ବଢ଼ିଆ ଜାନବାର୍ ଦରକାର ହେ ଯେ ଆମର୍ ଜମିରେ କେତେ ପରିମାଣରେ କେନ୍ ସାର୍ ଅଛେ, କେନ୍ ସାର୍କେ ଆମେ ଅଧିକ ଦେଲେ ଗଛ୍ ଉପରେ କିଛି ପ୍ରେସର ନାଇଁ ପଡ଼ବା। ତାରପରେ ଆସଲା ଗୁଟେ ସମିଆ, ଯେନ୍ଟା ପାଏନ୍ ପବନର କଥା କହେମା, ଅଧିକ ଥଣ୍ଡା ହେଲା କି ଅଧିକ ଗରମ ହେଲା, ଇତାର ଭିତରେ ବି ତଲ୍ ଉପର ଯଦି ପାଗ୍ ବେଶୀ ଦିନ ରହେବା ବେଲେ ବି ଇ ପ୍ରକାର ଅସୁବିଧା ହେବାର ବି ତାମାନେ ହେଇଥିସି। ତାର ବାହାରେ ଯାଇକିରି ଆମର ଆସଲା ଯେନ୍ଟା କି ମାଟିରେ ଯଦି କୀଟ ମାନେ ଅଛନ୍, ଫଙ୍ଗସ୍ ସମସ୍ୟାରୁ ହେଇଥିସି। ଫଙ୍ଗସ୍‌କେ ଇଟାକେ ଆମେ କିଛି ମେଣ୍ଟେନ୍ କରିପାରମା। ଦେଖୁନ୍, ଯେନ୍ ସମିଆକେ ଆମେ ମାଖନ୍ ସବୁ ମାଟିରେ ଲଗେଇ ଦେଲା ପରେ ଜମି ପ୍ରସ୍ତୁତି ସମିଆରେ ଦେଇପାରମା, କିମ୍ବା 20 ଦିନ ପରେ ବି ଆମେ କିଛି ତାମାନେ ଗୁଟେ ଫଙ୍ଗିସାଇଡ୍ ଗ୍ରୁପର ଦେବାରଟା କେତେ କେତେ ବଢ଼ିଆ ହେବା। କିଛି ଫଙ୍ଗସ୍‌ର ଲାଗି ଆମେ ଉଷୋ ଦେବାକେ ପଡ଼ବା। ଆର୍ ସେଥିରେ ବହୁତ ବଢ଼ିଆ ଟେକ୍ନିକାଲ ହଉଛେ ଟିବୁକୋନାଜୋଲ୍। ଆପଣ ଟିବୁକୋନାଜୋଲ୍ ଥରେ ଯଦି ଦଉଛନ୍ ଆଗକେ, ନିହାତି ହିସାବରେ ମାଖନ୍ ଆର୍ ପତର୍ ହଲଦିଆ ହେବାର ଭୟ ନାଇଁ ଥାଏ। ବହୁତ ବଢ଼ିଆ ଗୁଟେ ଟେକ୍ନିକାଲ, ଯେନ୍ଟା ସୁମିଟୋମୋ କମ୍ପାନୀର ଟବାଜୋ ବୋଲିକିରି ଆସୁଛେ, 1 ଲିଟରରେ 1 ml ହିସାବରେ ଇଟାକେ ଆପଣ ଝିଟବାର ବ୍ୟବସ୍ଥା କରିପାରବେ। ଇଟା ହଉଛେ କେତେ ନା କେତେ ଫଙ୍ଗସ୍‌ର ଲାଗି। ଆଉ ଗୁଟେ ନାଇଟ୍ରୋଜେନ୍ କିଛି ଆପଣ ତାମାନେ ସ୍ପ୍ରେ ବି କରିପାରବେ କି ମାଟ୍ ତଲେ ବି ଦେଇପାରବେ, ଇଟାକେ ବି ଆପଣ ଧ୍ୟାନ ଦେଇପାରବେ। ଅନେକ ସମୟରେ ଆଇରନ୍‌ର ବି କମ୍‌ରୁ ଲାଗି ବି ଏନ୍ତା ତାମାନେ ହେଇଥିସି, ସେଥିର୍ ଲାଗି ଆମେ ଆଇରନ୍ ବି କିଛି ଆଜିକାଲି ମାର୍କେଟରେ ଅନେକଟେ ଆଇରନ୍ ମାନେ ମିଲୁଛେ, ଯେନ୍ ଆଇରନ୍ କି ଆପଣ ସ୍ପ୍ରେ ବି କରିପାରବେ, ସେଟାକେ ବି ଆପଣ ଦେଇକିରି ଇଟାକେ ସଲକେଇ ପାରବେ। କିନ୍ତୁ ସବୁନୁ ଟିବୁକୋନାଜୋଲ୍ ଟୋବାଜୋକେ ଦେବାରଟା କେତେ ନା କେତେ ବଢ଼ିଆ ହେବା। ଯଦି ଇଟା ଫଙ୍ଗସ୍‌ର ପ୍ରୋବ୍ଲେମରୁ ଇଟା ହଉଛେ, ନିହାତି ଇଟାକେ ଆମେ ଦୂର କରିପାରମା। ଏନ୍ତା ଅନେକ ଜିନିଷ ମାନେ ହଉଛେ, ସବୁ ଥିଓରିକେ ଯଦି ଆମେ ଟିକେ ଟିକେ ଦେଖମା, କେନ୍ଥିର୍ ଲାଗି ଇଟା ଲାଗୁଛେ, ଇଟାକେ ଆମେ କନଫର୍ମ ହେଲା ପରେ ଯଦି ଆମେ ଟ୍ରିଟମେଣ୍ଟରେ ସେ ଲାଇନର ଟ୍ରିଟମେଣ୍ଟ କର୍ମା ବୋଇଲେ କେତେ ନା କେତେ ବହୁତ ବଢ଼ିଆ ଲାଭ ହେଇଥିବା, ଆଗକେ ବଢ଼ିଆ ହିସାବରେ ମାଖନ୍ ଫଲି ପାରବା। ତାର ବାହାରେ ଦର୍ଶକ ବନ୍ଧୁ, ଭିଡିଓ ଡେସ୍କ୍ରିପସନରେ ଅନେକଟି ଆଇରନ୍ ହେଲା, ବାୟୋ DAP ହେଲା, ନାଇଟ୍ରୋଜେନ୍ NPK ମାନେ ଦିଆ ହେଇଛେ, ଯେନ୍ଟା ଯଦି ଆପଣଙ୍କର ଦରକାରୀ ବ୍ୟବହାର ଉପଯୋଗୀ, ଇଟାକେ ନିହାତି ବ୍ୟବହାର କରବେ। ଅନେକଟି ଅର୍ଗାନିକର ଔଷଧ ମାନେ ବି ଭିଡିଓ ଡେସ୍କ୍ରିପସନରେ ଆମେ ଦେଇ ରଖିଛୁ, ଚାଷୀ ସହଜରେ ଇଟାକେ ପାଇପାରବେ ବୋଲିକିରି। ଆପଣ ସେଟାକେ ଯଦି ବ୍ୟବହାର କରବାର୍ ଲାଗି ଚାହୁଁଛନ୍, ସିଧା ଫଟୋ ଉପରେ କ୍ଲିକ୍ କରିକିରି ଅନଲାଇନ୍ ଆନିକିରି ଇଟାକେ ବ୍ୟବହାର କରିପାରବେ।